ସଖା, ଆଜ୍ଞା ଗୋଟେ ଲେଖିଥିଲେ ଆଗରୁ, 8 ବର୍ଷରେ କୃଷ୍ଣ ରାଧାଙ୍କ ସଙ୍ଗରେ ରାସଲୀଳା କଲେ, କିନ୍ତୁ ବ୍ରହ୍ମ ସଞ୍ଚାରିତ ହେଲା। କୃଷ୍ଣ ନିଜେ ତ ବ୍ରହ୍ମ, କୃଷ୍ଣ ନିଜେ ହେଉଛନ୍ତି ପରବ୍ରହ୍ମ, ତେଣୁକରି ସେ ଯାଣା ଚାହିଁଲେ କରିପାରୁଥିଲେ କୃଷ୍ଣ। ତେଣୁକରି କାଣା ହେଇଛେ ସଖା, ଆଉ ଗୋଟେ ସେ ବାପା ତୁଲ୍ୟ ଜଣେ ଶଙ୍ଖର କଥା ପଚାରିଛନ୍, ଆଉ ଗୋଟେ ଆଜ୍ଞା ଏଇଟା ପ୍ରଶ୍ନଟେ ଫେର୍। ରାତି ଅଧରେ, ରତି ଶେଷରେ, ରାତି ଅଧରେ, ରତି ଶେଷରେ ବହ ମନ କଲା ଶ୍ୱଶୁର ଠାରେ। ରାତି ଅଧରେ, ରତି ଶେଷରେ ବହ ମନ କଲା ଶ୍ୱଶୁର ଠାରେ। 20 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ତେଣୁକରି ଯେନ୍ ଗୀତଟା ଆରମ୍ଭ କରିଛୁ, ଏ ଗୀତର ପରେ ଚେଷ୍ଟା କର୍ମା। ଆଜ୍ଞା, ଆଗରୁ କହୁଛେ। ଚେଷ୍ଟା ନାଇଁ ପିଲା, ଜାଣିଛୁ, ଜାଣିଛୁ ବୋଲେ ନାଇଁ ପରବୁ ରେ, ଅଟୋ ବି ଚାଲିଛେ। ସଖା, କହୁଛେ ଯେ ନାନା ମୁନିଙ୍କର ନାନା ମତ, ନାନା କବିଙ୍କର ନାନା ମତ। କେନ୍ କବି କେନ୍ ହିସାବେ ଆମର ଏଇ ମନୁପାଣିକେ ଆସବାର କେ? ତୁଇ ନାଇଁ ପାରଲେ ମୁଇଁ କହେମି ନାଇଁ ହେଲେ। ଏଇ ମନୁପାଣିକେ ଆସବାର କେ କେତେଟା ରାସ୍ତା ଅଛି ଜାଣିଛୁ? କେତେଟା ରାସ୍ତା ଅଛି? ମତେ ରାସ୍ତା ବହୁତ। ତ ହେନ୍ତା, ଯେନ୍ତା ହେଲେ ବି ଆମେ ହେ ଚାଲି ଚାଲି କରି ଆସଲେ ବି କଞ୍ଚା ରାସ୍ତାରେ ବି ଆସୁ କିମ୍ବା ପିଚୁ ରାସ୍ତାରେ ବି ଆସୁ, କିନ୍ତୁ ଏଇ ମନୁପାଣିକେ ଆସବାର ଅଛି, ଏଇ ଜାଗାକେ ପହଞ୍ଚିବାର ଅଛି। ଇଟା ହେଇଥିବା, ଏ ଲୋକଟା ହେଇଥିବା। ତେଣୁକରି କାଣା ହେଇଛେ ଜାଣିଛ? ହେ କେତେ ଆଶା କରିଛେ ମୋର ମନ, ପାଇମି ବୋଲି ତୋର ଦର୍ଶନ। କେତେ ଆଶା କରିଛେ ମୋର ମନ, ପାଇମି ବୋଲି ତୋର ଦର୍ଶନ। ଦେଖା ଦେ ଗୋ ଦେଖା ଦେ ନ, ତୋର ପାଦେ ମୋର କୋଟି ଶରଣ। କେତେ ଆଶା କରିଛେ ମୋର ମନ, ପାଇମି ବୋଲି ତୋର ଦର୍ଶନ। ଦେଖା ଦେ ମା, ଦେଖା ଦେ ନ, ତୋର ପାଦେ ମୋର କୋଟି ଶରଣ। ହେ ମତେ ଗୁଡ଼େ ଆଡ଼ି ତୁଇ ନାଇଁ ଦେବୁ ଗୋ, ହାଇ ତୋର ପାଖେ ପାଖେ ମତେ ରଖିଥିବୁ ଗୋ। ହେ ମତେ ଗୁଡ଼େ ଆଡ଼ି ତୁଇ ନାଇଁ ଦେବୁ ଗୋ, ତୋର ପାଶେ ପାଶେ ମତେ ରଖିଥିବୁ ଗୋ, ତୋର ପାଦେ କରୁଛେ କୋଟି କୋଟି। ମା ଗୋ, ମା ଗୋ, ମା ଗୋ, ମା ଗୋ, ମା ଗୋ ମୋର ଜଗତ ଜନନୀ। ମା ଗୋ, ମା ଗୋ, ମା ଗୋ ମୋର ସିଂହ ବାହିନୀ। ସଖା, ରାଧା କୃଷ୍ଣଙ୍କର କେବେ ବି ଯୁକ୍ତ ନାହିଁ। ମାନେ କାରଣ ଭାଗବତରେ ପ୍ରମାଣ ଅଛି, ଏକଇ ବୃକ୍ଷରେ ଅଛନ୍ତି ବେନି ଜଣ, ଏକଇ ବୃକ୍ଷରେ ଅଛନ୍ତି ବେନି ଜଣ, ଦେଖା ଦୁଖି ନାଇଁ ହେଲେ ନୁହେଁ ଭିନ୍ନ ଭିନ୍ନ। ଭିନ୍ନ ଭିନ୍ନ। ଗୁଟେ ଗଛେ ଅଛନ୍ ଦୁଇ ଜଣ, ଗୁଟେ ଗଛେ ଅଛନ୍, କିନ୍ତୁ ସେମାନେ କେଭେ ଦେଖା ଦୁଖି ନାଇଁ ହେବା। ହେଲେ ସେମାନେ ଭିନ୍ନ ଭିନ୍ନ ନାଇଁ, ସେ ଭାଗବତ ପ୍ରମାଣ କରୁଛେ। ସେମାନେ କିଏ? ଜୀବ ଆତ୍ମା। ରାଧା କୃଷ୍ଣ। ରାଧା ହେଲେ ଜୀବ, ଆମର ମଣିଷ ଶରୀର ହେଉଛି ଗୋଟେ ବୃକ୍ଷ। ରାଧା ହେଲେ ଜୀବ ଏବଂ କୃଷ୍ଣ ହେଲେ ପରମ। ଯେନ୍ ଦିନେ ଯଦି ଏମାନେ ଭେଟ ପଡ଼ବେ, ଯେନ୍ ଦିନେ ଯଦି ତାଙ୍କର ଦେଖା ଦୁଖି ହେବା, ସେଦିନେ ପିଣ୍ଡର ପ୍ରାଣଟା ଛାଡ଼ି ଯାସି ଆଜ୍ଞା। ଏଟା ଗୁପ୍ତ ଭାଗବତ ପ୍ରମାଣ କରିଛେ। ଆଉ କେବେ ବେଲେ ରାସଲୀଳା କରେ, କିନ୍ତୁ କବିମାନେ ଲେଖିଛନ୍, କୁଞ୍ଜବନକୁ ଡାକିଲ ମୋର ସଙ୍ଗେ ପ୍ରୀତି କଲ। ରାଧା କହୁଛନ୍, କୁଞ୍ଜବନକେ ଦିନେ ଡାକଲ, ମୋର ସଙ୍ଗେ ପ୍ରୀତି କଲ, 10 ମାସ 10 ଦିନ ଗର୍ଭକୁ ହୋଇଲା ଜାଣ, ଦୁଇଟା ଛୁଆ ଜନ୍ମ ହେଲେ ଯେନ୍ଟା କି ମରିଚ ଏବଂ ମହେନ୍ଦ୍ର ବୋଲୁଛୁ। ଆଉ ଗୁଟେ ୟୁଟ୍ୟୁବରେ ଏନ୍ତା ଛଡ଼ା ହେଇଥିଲା, ଦେଖିଥିଲି ଯେ ରାଧା ଦିନେ ଅଣ୍ଡା ପାରିଛନ୍ ବୋଲିକରି ଗୁଟେ ୟୁଟ୍ୟୁବରେ ଛଡ଼ା ହେଇଛେ ଗୁଟେ ପ୍ରଶ୍ନଟେ, ଏବଂ ଉତ୍ତର ବି ଥିଲା, ଯେନ୍ଟା କି ବିରାଟ ପୁରୁଷ ଜନ୍ମ ହେଇଥିଲେ, ଯେନ୍ ପାଏନ୍ ବର୍ଷିଲେ ଯେନ୍ ଫଟକା ହେସି, ସେଟା ଗୁଟେ ବି ପ୍ରମାଣ ଅଛି। ଲେକିନ କେନ୍ କବି କେନ୍ ଧାରାରେ ଲେଖିଛେ ଆଜ୍ଞା, ସେ ଧାରାକେ ଯେ ଯେନ୍ ଧାରାରେ ଜାନିଛେ, ସେ ଧାରାରେ ବୁଝାବ। କାଣା ହେଇଛେ ସେଟା? କାଣା ହେଇଛେ? ବୁଝି ନାଇଁ ପାରଲ? ନାଇଁ ଜାନି ପାରଲ ବୋଇଲେ ଶୋଇ ଯାଅ। ତେଣୁକରି କାଣା ହେଇଛେ? ସଖା ଆଜ୍ଞା ପ୍ରଶ୍ନ କଲେ, ରାତି ଅଧରେ ରତି ଶେଷରେ ବହମନ କଲା ତାର ଶ୍ୱଶୁର ଠାରୁ। ମାନେ ରାତି ଅଧା ହେଇଛେ, ତାର ପ୍ରୀତି ସରି ଯାଇଛେ, ତାର ବହଟା ମନ କରୁଛେ, ତାର ଶ୍ୱଶୁରକେ ଇଚ୍ଛା କରୁଛେ। ଏଟା ହେଲା ବାବୁରେ। ଆରେ ହେନ୍ତା ନାଇଁ ସେ, ଶୂଦ୍ରମୁନି ସାରଳା ଦାସ ଲେଖିଛେ। ଏଟା ହଉଛେ ମହାଭାରତର କଥା। ଏ ବାବୁ, ଇହା ଦେଖୁଛୁ ଯୁଗ ହେନ୍ତା ବତଉଛେ। ହଁ। କାକି ପୁତୁରା ବୋଲଛେ ଦେଖୁଛୁ ପରେ। ହେନ୍ତା ଏ କଳିଯୁଗକେ ନେଇକରି କହେମା, କିନ୍ତୁ ତାର ପରେ କହେମା। କାରଣ ଶୂଦ୍ରମୁନି ସାରଳା ଦାସ ଲେଖିଲେ ମହାଭାରତରେ ଏବଂ ବ୍ୟାସଦେବ ଲେଖିଛନ୍। କାରଣ ରାତି ଅଧରେ କାଣା ହେଇଛେ ଜାଣିଛ? ଆଜ୍ଞା ଶୁଣ ଶୁଣ ସନ୍ଥ ଜନ, ଶୁଣ ଶୁଣ ସନ୍ଥ ଜନ, ଦେଇ କରି ମନ। ହେ ପଚାରିବା ପ୍ରଶ୍ନ ଗୋଟି, ପଚାରିବା ପ୍ରଶ୍ନ ଗୋଟି, କର ହୋ ଶ୍ରବଣ। ସଖା ହୋ, ଏଟା ମହାଭାରତର କଥା, ମହାଭାରତର କଥା କହିବି ବୁଝାଇ। ଗୋଟି ଗୋଟି ଶୁଣୁଥିବ, ଗୋଟି ଗୋଟି ଶୁଣୁଥିବ ହେ ପଣ୍ଡିତ ଭାଇ। ସଖା ହୋ, କାଣା ହେଇଛେ ଜାଣିଛ ବାବୁ? ଆରେ ଭାଜି ଶାଗ ମିର୍ଚା ଗୁଟେ, ଭାଜି ଶାଗ ମିର୍ଚା ଗୁଟେ, ଆଗ ମାରି ଦେଲେ ମାହାଜି ଗୁଟେ। ଭାଜି ଶାଗ ମିର୍ଚା ଗୁଟେ। ଆର୍ ଆଗ ମାରି ଦେଲେ ମାହାଜି ଗୁଟେ। ମାହାଜି ଗୁଟେ ବଲ। ସଖା। ଆର୍ ଟୁକେଲ ନାଇଁ ହେଇପାରେ କାଁ? ଇହାଦେ ଯଦି ବାସି ଭାତେ ଯଦି ଭାଜି ଶାଗ ଟିକେ ହେଇଛେ, ମିର୍ଚାଟେ ନିହାତି ଦରକାର। ଦରକାର। ଭାଜି ଶାଗ ମିର୍ଚା ଗୁଟେ। ଏ ବୁଆ। ଆଗ ମାରି ଦେଲେ ମାହାଜି ଗୁଟେ। ମାନେ କେନ୍ ଆଗ ମାରିଥିଲେ ଜାଣିଛ? କିଏ? ଆହା, ଯେତେବେଲେ ଅର୍ଜୁନ ଯେ ସେ ଚକ୍ରବ୍ୟୁହ ମାଛରେ ସେ ଆଖିକୁ ମାରିଥିଲେ, ଦେଖ ଶର ହେଲେ। ଯେତେବେଲେ ଦ୍ରୌପଦୀ ସ୍ୱୟଂବର ହଉଛେ, ଦ୍ରୌପଦୀ ସ୍ୱୟଂବର ହଉଛେ, ଚକ୍ରବ୍ୟୁହରେ ମାଛ ବୁଲୁଛେ। ଯେ ଯଦି ମାଛର ଆଖିକେ ଲକ୍ଷ୍ୟ କରିକି ମାରବ, ଆଖିକେ ଲକ୍ଷ୍ୟ କରିକି ଶର ମାରବ, ତାକେ ଗୁଟେ ମାହାଜିଟେ ମିଲବା। ମାନେ ଦ୍ରୌପଦୀକେ ଦିଆ ହେବା। ତେଣୁକରି ଭାଜି ଶାଗେ ମିର୍ଚା ଗୁଟେ, ଆଗକେ ମାରିଦେଲେ ମାହାଜି ଗୁଟେ। ଏମାନେ କାଣା କଲେ? ଆନଲେ, କୁନ୍ତୀ ନିକେ ଆସଲେ। ଆଉ ଗୁଟେ ଜିନିଷଟେ ଆନିଛୁ ଗୋ ମା। ବୋଇଲେ, ତମେ ପାଞ୍ଚେ ଭାଇ ଭାଗ କରି କରି ଖାଅ। ଯେନ୍ ଜିନିଷଟେ ବି ଆନିଛ, ଭୀମ, ଅର୍ଜୁନ, ନକୁଳ, ସହଦେବ, ଯୁଧିଷ୍ଠିର, ମାନେ ତିନିଟା ପାଞ୍ଚ ଭାଇ, ଏ ଯେନ୍ଟା ବି ଆନିଛ, ସେ ପଦାର୍ଥକେ ତମେ ଭାଗ କରି କରି ବାଣ୍ଟି କରି ଖାଅ। କେନ୍ତା କରସ ବୋଇଲେ? ତେଣୁକରି ଦ୍ରୌପଦୀଙ୍କର ପାଞ୍ଚଟା ପତି ହେଲା ଏବଂ ଦ୍ରୌପଦୀକୁ ସମସ୍ତେ ଗ୍ରହଣ କଲେ। ରାତି ଅର୍ଦ୍ଧରେ ପ୍ରୀତି ଶେଷରେ ବହ ମନ କଲା ତାର ଶ୍ୱଶୁର ଠାରେ। ବାବୁରେ, କାହାର ସାଙ୍ଗେ ପ୍ରୀତି କରିଥିଲା? କେନ୍ ବହ? ତାର କେନ୍ ସ୍ୱାମୀ ସାଙ୍ଗେ ପ୍ରୀତି କରିଥିଲା? ସଖା ହୋ, ଆଜ୍ଞା ଯେତେବେଲେ ଭୀମ ସହିତେ, ଯେତେବେଲେ ଭୀମ ସହିତେ ସେ ଦ୍ରୌପଦୀ ଜାଣ। ରାତି ଅଧରେ ଦେଖ ଆଜ୍ଞା, ରାତି ଅଧରେ ଦେଖ ଆଜ୍ଞା ହୋ, ପ୍ରୀତି କଲେ ପୁଣ। ସଖା, ମାତା ଦ୍ରୌପଦୀ ଭୀମ ସହିତରେ ପ୍ରେମ କରୁଛନ୍ ରାତି ଅଧରେ। ରାତି ଅଧରେ ଯେତେବେଲେ ପ୍ରେମ କରୁଛନ୍, ବାବୁରେ, ଦ୍ରୌପଦୀକେ ଝାଲ ହେଇଗଲା, ଝାଲ ବୋହିଗଲା। ଭୀମଙ୍କର ପ୍ରେମରେ, ତାଙ୍କର ରତି କ୍ରୀଡ଼ାରେ ଦ୍ରୌପଦୀଙ୍କୁ ଝାଲ ହେଇଗଲା। ରାତି ଅଧରେ ପ୍ରୀତି ଶେଷରେ ତାଙ୍କ ପ୍ରୀତି ଯେତେବେଲେ ସରିଗଲା, ଦ୍ରୌପଦୀକେ ଝାଲ ହେଲା। ବହମନ କଲା ତାର ଶ୍ୱଶୁର ଠାରେ। ଦ୍ରୌପଦୀଙ୍କର ଶ୍ୱଶୁର କିଏ ଜାଣିଛ? ଆଜ୍ଞା, ଭୀମଙ୍କର ପିତା ଦେଖ, ଭୀମଙ୍କର ପିତା ଦେଖ, ପବନ ଯେ ଜାଣ। ସେ ପବନକୁ ଦ୍ରୌପଦୀ, ସେ ପବନକୁ ଦ୍ରୌପଦୀ ଇଚ୍ଛା କଲେ ପୁଣ। ସେହି ସମୟରେ ବହମନ କଲା ତାର ଶ୍ୱଶୁର ଠାରେ। ଦ୍ରୌପଦୀଙ୍କର ଶ୍ୱଶୁର ହେଲେ ପବନ। ଯେତେବେଳେ ଦ୍ରୌପଦୀକେ ଝାଲ ହେଇଯାଉଛେ, ଇଚ୍ଛା କଲେ ଯଦି ପବନ ଟିକେ ମାରତା, ପବନ ଟିକେ ବାଜତା ବୋଇଲେ ମୋର ଦେହଟା ଭଲ ଲାଗତା। ଆଜ୍ଞା, ଏଇଟା ମହାଭାରତର କଥା କହିଲି ବୁଝାଇ। ଦୋଷ ଥିଲେ ନ ଧରିବ, ଦୋଷ ଥିଲେ ନ ଧରିବ, ଗୀତେ ଜୟ ରାମ କହି। ତେଣୁକରି କାଣା ହେସି ସଖା? ସଖା ହୋ। ଆରେ ଧୀର ସ୍ଥିର ହେଇକରି ଆଗକେ ଯିବାର୍କେ ପଡବା। ଧୀର ପାଣି ପଥର କାଟେ, ହରବର ହେଲେ ଠୋକର ଫାଟେ। ତେଣୁକରି ଶ୍ଲୋକ ପ୍ରମାଣ ଦିଏ ଆଜ୍ଞା। କାଁ ବୋଲଛେ? ଶ୍ଲୋକ ପ୍ରମାଣ ଦିଏ। ହେତ୍କି ହେଇଗଲା ନ? କାଁ କର୍ମା, ଟାଇମ ତ ଆଜ୍ଞା ତାର ମନେ ମନେ ଯାଉଛି। ଟାଇମକେ ଆର୍ ଆମେ ଅଟକେଇ ପାରମା କେଁ? ସକାଳ ପାଇଲେ ଧାନ ବୁହି ଯିମା, ଧାନ କାଟି ଯିମା, ଯେନ୍ତା ହେଲେ ବି ଟିକେ ଟାଇମ ପାସ କର୍ମା ଘଣ୍ଟେ ଅଧେ। ତେଣୁକରି କାଣା ହେଇଛେ ସଖା? ହଁ। ଶ୍ଲୋକ ପ୍ରମାଣ ଦିଏ। କାଁ ବୋଲି? ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର। ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମୋ ନମଃ। ଗୁରୁ ନ କରିଲେ ରେ ଅର୍ଜୁନ କାହିଁ ପାଇବୁ ବ୍ରହ୍ମ ଜ୍ଞାନ। ଗୁରୁ ବିନା ପାଠ ନାହିଁ ଆଜ୍ଞା, କଉଡ଼ି ବିନା ହାଟ ନାହିଁ। ଗୁରୁକୁ ନ ମଣିବୁ ନର, ଗୁରୁ ଯେ ସାକ୍ଷାତ ଈଶ୍ୱର। ଆଜ୍ଞା, ଯାହା ଲାଗି ବୋଲି ଆସିକରି ଏଇ ସଭା ମଧ୍ୟରେ ଉପସ୍ଥିତ ମୋର ଦର୍ଶକ ବୃନ୍ଦ, ମୋର ମା ଭଉଣୀ ଯେତେ ବି ଉପସ୍ଥିତ ଦାଦା ଭାଇ ଅଛନ୍, ତାଙ୍କର ଆଗମୁନେ ଯେନ୍ ଦୁଇ କଥା କହୁଛୁ, ଯାହା ବି ଜାଣିଛୁ, ସଭାରେ କିଛି କ ଭୁଲ ବି ହେଇଯାସି ଆଜ୍ଞା। ତେଣୁକରି ସଖା, ଦଣ୍ଡବତ କରି ଯିବାର୍କେ ପଡବା, ଗୁରୁଙ୍କର ପରିଚୟ ଟିକେ ଦେମା। ଆଜ୍ଞା ଶୁଣ ଶୁଣ ସନ୍ଥ ୟନ ଦେଇ କରି ମନ, ଆଜ୍ଞା ଦେଇ କରି ମନ। ବୁଝେଇ କହିବି ଆଜ୍ଞା ମୋର ଗୁରୁଙ୍କର ନାମ। ବୁଝେଇ କହିବି ଆଜ୍ଞା ମୋର ଗୁରୁଙ୍କର ନାମ। ହେ ପ୍ରଥମ ଗୁରୁ ମୋହର ମୋର ମାତା ପିତା ଜାଣ। ଯାହା ଜାଣିବି ସଭାରେ କରିବି ଗାୟନ। ଦ୍ୱିତୀୟ ଗୁରୁ ମୋହର ଜଗଲପାଟେ ଘର। ଲେଖୁ ବଗର୍ତ୍ତି ବଲିଣ ନାମ ଯେ ତାଙ୍କର। ତୃତୀୟ ଦିଅ ଗୁରୁ ମୋହର ରନ୍ଧା ଖଣ୍ଡି ଘର ଖରା ବୋଲି କରି ଆଜ୍ଞା ନାମ ଯେ ତାଙ୍କର। ଚତୁର୍ଥ ଗୁରୁ ମୋହର ଗୋରେଲ ମୁଣ୍ଡା ଘର, ଆଜ୍ଞା ଗୋରେଲ ମୁଣ୍ଡା ଘର, ଜୟ ରାମ ଦାସ ବୋଲି ନାମ ଯେ ତାଙ୍କର। ପଞ୍ଚମ ଗୁରୁ ମୋହର ଅର୍ଜୁନପୁରେ ଘର, ବିପିନ ଜାଲ ବୋଲି ଆଜ୍ଞା ନାମ ଯେ ତାଙ୍କର। ଷଷ୍ଠମ ଗୁରୁ ମୋହର ରତ୍ନଗ୍ରାମେ ଘର, ଆଜ୍ଞା ରତ୍ନଗ୍ରାମେ ଘର, ଲକ୍ଷ୍ମଣ ବଢ଼ିଆ ବୋଲି ନାମ ଯେ ତାଙ୍କର। ସଖା, ଏଇ ରତ୍ନଗ୍ରାମରେ ମୋର ଦୁଇଟା ଗୁରୁ ଅଛନ୍। ଗୋଟେ ହେଲେ ଲକ୍ଷ୍ମଣ ବଢ଼ିଆ, ଆଉ ଜଣେ ହେଲେ ଠାକୁର ମୋଟାରେ। ତେଣୁକରି ସପ୍ତମ ଗୁରୁ ମୋହର ରତ୍ନଗ୍ରାମେ ଘର, ଠାକୁର ମୋଟାରେ ବୋଲି ନାମ ଯେ ତାଙ୍କର। ଅଷ୍ଟମ ଗୁରୁ ମୋହର ସିନ୍ଦ୍ରପାଲି ଘର, କାଶୀନାଥ ବଢ଼ିଆ ବୋଲି ନାମ ଯେ ତାଙ୍କର। କାଶୀନାଥ ବଢ଼ିଆ ବୋଲି ନାମ ଯେ ତାଙ୍କର। ସଖା ହୋ, ଆଜ୍ଞା ନବମ ଗୁରୁ ମୋହର ଶକ୍ତିପାଣି ଘର, କବିଚନ୍ଦ୍ର ବୋଲି ଆଜ୍ଞା ନାମ ଯେ ତାଙ୍କର। ଦଶମ ଗୁରୁ ମୋହର ତମିଆରେ ଘର, ଅନ୍ତର୍ଯ୍ୟାମୀ ବୋଲି ଆଜ୍ଞା ନାମ ଯେ ତାଙ୍କର। ଏକାଦଶ ଗୁରୁ ମୋର ଡୁମେର ଝର୍ଣ୍ଣ ଘର, ସୁରବିଶି ବୋଲି ଆଜ୍ଞା ନାମ ଯେ ତାଙ୍କର। ଦ୍ୱାଦଶ ଗୁରୁ ମୋହର ବିଲାସପୁରେ ଘର, ଶ୍ରୀପତି ବଲିଣ ଆଜ୍ଞା ନାମ ଯେ ତାଙ୍କର। ଯାହା ଜାଣିବି କହେ ସଭାର, ଶୁଣ ଶୁଣ ଆହେ ସାଧୁନର। ଗୋଟି ଗୋଟି କରି ବୁଝାଇ କହେମି ହୋ, ବୁଝାଇ କହେମି। ଗୋଟି ଗୋଟି କରି ବୁଝାଇ କହେମି, ବୁଝାଇ କହେମି। ଆଜ୍ଞା ଦୋଷ ଥିଲେ ନାଇଁ ଧର, ଶୁଣ ଶୁଣ ଆହେ ସାଧୁନର। ଯାହା ଜାଣିବି କହେ ସଭାର, ଶୁଣ ଶୁଣ ଆହେ ସାଧୁନର। କହିସାରିଲିନ ଆଜ୍ଞା, ଆପଣ ଧ୍ୟାନ ନାଇଁ ଦେ। ରାଧାକୃଷ୍ଣ କେଭେ ରାସଲୀଳା, ମାନେ ରାସ କରିଛନ୍, କିନ୍ତୁ ତାଙ୍କର ପ୍ରୀତି ନାଇଁ। ଭାଗବତରେ ପ୍ରମାଣ ଅଛି। ରାଧା ହେଲେ ଜୀବ, କୃଷ୍ଣ ହେଲେ ପରମ। ଏମାନେ ଜୀବ ଆତ୍ମା ଆଜ୍ଞା। ସେଟା କହିସାରିଲିନ ଆଜ୍ଞା, କହିସାରିଲିନ। ତେଣୁକରି କାଣା ହେସି ଜାଣିଛ ସଖା ହୋ? ତେଣୁକରି ଆସିଲା ନିଜର ପରିଚୟ। ମୁକୁନ୍ଦ ବଲିଣ ଆଜ୍ଞା ନାମ ମୋହର। ମୁକୁନ୍ଦ ବଲିଣ ଆଜ୍ଞା ନାମ ମୋହର। ମାହାରପାଲିରେ ଭାଇ ମୋହର ଘର। ଆରେ ଥାନା ମୋର ଗାଇସିଲାଟ, ଥାନା ମୋର ଗାଇସିଲାଟ, ଥାନା ମୋର ଗାଇସିଲାଟ। ଥାନା ମୋର ଗାଇସିଲାଟ, ଥାନା ମୋର ଗାଇସିଲାଟ, ଥାନା ମୋର ଗାଇସିଲାଟ। ଥାନା ମୋର ଗାଇସିଲାଟ, ଜିଲ୍ଲା ବରଗଡ଼। ଥାନା ମୋର ଗାଇସିଲାଟ, ଜିଲ୍ଲା ବରଗଡ଼। ମୁକୁନ୍ଦ ବଲିଣ ଆଜ୍ଞା ନାମ ମୋହର। ମୁକୁନ୍ଦ ବୋଲିଣ ଆଜ୍ଞା ନାମ ମୋହର, ମାହାରପାଲିରେ ଭାଇ ମୋହର ଘର। ତେଣୁକରି ସଖା ହୋ, ଆଗକେ ଟିକେ ଯିବାର୍କେ ପଡବା, କେନ୍ତା ବତା? ହେ ପରମ ବ୍ରହ୍ମ ସେ କାହ୍ନୁ ନିରଞ୍ଜନ। ସଖା, ଆମର ସୋନୁ ଭାଇ କୃଷ୍ଣ ଅଭିନୟରେ ମନମୁଗ୍ଧ ହୋଇ 50 କୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ତାଙ୍କର ମନସ୍କାମନାଟା ଭଗବାନ ସଦା ସର୍ବଦା ଯେନ୍ ମନସ୍କାମନା କରିଛନ୍, ତାଙ୍କର ମନସ୍କାମନା ଏଇ ବର୍ଷ ପୂର୍ଣ୍ଣ ହେଉ ବୋଲେ ଆନନ୍ଦେ କହବା। ହେଇଯାଉ, ଭଗବାନ ଆଶୀର୍ବାଦ କରୁ, ତାଙ୍କର ସେ ମନସ୍କାମନାଟା ପୂର୍ଣ୍ଣ ହେଇଯାଉ। ଯେନ୍ଟା ଦେଖୁଛୁ, ଠିକ ହେଇଯାଉ। ଯେ ଫେର ଏନ୍ତା ଦିନେ ଏ ବନପାଲିରେ ପ୍ରୋଗ୍ରାମ କରମା। ହରି ବୋଲ। ହେବା, ଆସ୍ତେ ଆସ୍ତେ କରି ହେବା। ହଁ, ଆଜ୍ଞା ଯେନ୍ତା କହୁଥିଲେ, ରାଧାକୃଷ୍ଣଙ୍କର ରାସଲୀଳା ବାବଦରେ ଗୋଟେ ପୁରାଣର ପ୍ରମାଣ ଅଛେ, ଏଇ ବଂଶୀ ଅଧରେ ବି ଗୋଟେ ବ୍ରହ୍ମ ଅଛେ। ଏଇ ବଂଶୀରେ ବି ରାଧାଙ୍କୁ ବ୍ରହ୍ମ ନେଇକରି କୃଷ୍ଣ ପ୍ରଦାନ କରିଥିଲେ। ଏଇଟା ବି ଗୋଟେ ପୁରାଣର ପ୍ରମାଣ। ତେଣୁକରି କାଣା ହେଇଛେ ଜାଣିଛ? ଦେବ ଦେବ ମହାଦେବ ତାଙ୍କର ମନସ୍କାମନା ପୂର୍ଣ୍ଣ କରୁ ବୋଲେ ଆନନ୍ଦେ କହେ କବାର। ହରି ବୋଲ। ବାବୁରେ, ଆର୍ କାଣା କହେମା? ଏନ୍ତା ଭଲ ବାସନ ଗୋଟେ ମିଲୁଛେ, ଏନ୍ତା ଗୋଟେ ଆମେ ବି ଡୋଲ୍ ନାଚମା ତାଙ୍କର ବିହାକେ। ହେବା, ହେବା, ବାଧ୍ୟ ହେବା। ଭଗବାନ ଆଶୀର୍ବାଦ କରିବେ। ତେଣୁକରି କାଣା ହେଇଛେ? ଏ ପରମ ବ୍ରହ୍ମ ସେ କାହ୍ନୁ ନିରଞ୍ଜନ, ବିଚାର କରନ୍ତି ମନ, ବିଚାର କରନ୍ତି ମନ, ବିଚାର କରନ୍ତି ମନ, ବିଚାର କରନ୍ତି ମନ, ପରମ ବ୍ରହ୍ମ ସେ କାହ୍ନୁ ନିରଞ୍ଜନ। ସଖା ହୋ, ଆହା ସେ ତ ଜଗତର କର୍ତ୍ତା, ବାବୁରେ ଯେତେବେଳେ ଯେଉଁ ଚିନ୍ତା। ଆହା ସେ ତ ଜଗତର କର୍ତ୍ତା, ହେ ଯେତେବେଳେ ଯେଉଁ ଚିନ୍ତା। କଦମ ମୂଳିଏ କାହ୍ନୁ ଭକତ ଜୀବ ଜୀବନ। କଦମ ମୂଳିଏ କାହ୍ନୁ ଭକତ ଜୀବ ଜୀବନ, ପରମ ବ୍ରହ୍ମ ସେ କାହ୍ନୁ ନିରଞ୍ଜନ।